እት ረዩም ወቀሮብ እንዴ ገብአኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መተቅብለትና፣ አሰላሙ ዐለይኩም። ምን እንዴ አትሌና እግል ዮም ምሴ ዱሉይ ለሀለ አክባር፣ አክባር ለቀርብ እግልኩም መሐመድ ጅማ መሐመድ ዑመር አና። ከሰልፍ ዐባይ ርእሱ። ኤረትርያ ወሶማል ናይ ሕበር አዋጅ ምስንዮት ወዓም መሰዳዳይ ፈረመያ። እተ ሐልፈ ስስ ወሬሕ ከደማት ፍዲት ዲብ አቅሊም ምግብ እብ 87 ምእታይት ዜዳ። ድባርዋ እግል 964 መዋጥኒን አራዲ ጤሰት ተሀየበ። ሱልሓም አክራድ ምስል ሕኩመት ሱርያ ዕሪት ክምሰል ወደው ሐበረው። ቻይና ወብሪጣንያ ዕላቀት እግል አደቀቦት ዝያድ እግል ልክደማ አተፈቀያ። ዲብ ውላየት ካሊፎርንያ አሜሪካ ክሱት ለሀለ ነድ ሓለት ብጽዕ ዕልምት ህሌት። ደውለት ኤረትርያ ወጅምሁርየት ሶማል ዮም እትኒን 30 ዩልዮ ዲብ አስመረ አርበዕ አርካን ለጻብጠ ናይ ሕበር አዋጅ ምስንዮት ወዓም መሰዳዳይ ፈረመያ። እግል ዲብ ፍንጌ ገባይል ኤረትርያ ወሶማል ለህሌት ታሪካይት ዐላቃት ወሰዳይት እግል አደቀቦት ለአመመት እትፋቅየት ርኢስ ኢሳያስ አፈወርቂ ወርኢስ መሐመድ ዐብዱላሂ መሐመድ ፈረመው ቱ። እብ አሳሳት ባጽሐት ወሲቀት ኤረትርያ ወሶማል ዲብ መጃላት ሲያሰት፣ እቅትሳድ፣ እጅትማዕየት፣ ዓዳት፣ ታሪክ ወአምን እግል ልትዓወና፣ ዕላቀት ዲብሎማስየት እንዴ አሰሳ ህዬ ሱፈራእ እግል ልየምማ፣ ክልኢተን ለድወል ዲብ ትጃረት ወእስትስማር ለበንተ ዕላቃት እግል አደቅባ፣ ክምሰልሁመ ዲብ መጃላት ተዕሊም ወዓዳት ተባድል እግል ሊዳ አተፈቀያ። እምበል ክልኢተን ለድወል ዲብ ሰላም መንጠቀትና ወሰዳይት እቅትሳድ እግል አትናያት ወአከዶት እብ ኦሮ ወመፋሀመት እግል ልሽቀያ ቱ። እተ እትፋቅየት ኤረትርያ እግል እስትቅላል ሲያሰት፣ ስያደት ወውሕደት ሶማል፣ ክምሰልሁመ ሸዐብ ወሕኩመት ሶማል ዐዶም እግል ልብነው እተ ወድወ ጅህድ ለባቱ ሰዳይት አከደት። እተ መናሰበት ርኢስ ኢሳያስ አፈወርቂ እግል ርኢስ መሐመድ ዐብዱላሂ ህያብ ሀባ። እሊ ክእኒ ዲብ ሀላ፣ ርኢስ ኢሳያስ አፈወርቂ እብ አሳስ ለወደየ እግል ዐዙመት ምን ዮም 28 ዩልዮ እስክ ኤረትርያ ታሪካይ ዝያረት ለሰጀላ ርኢስ ጅምሁርየት ሶማል መሐመድ ዐብዱላሂ መሐመድ ዝያረቱ እንዴ አትመማ፣ ዮም ቀደም እዝህር ዐዱ አቅበላ። ረኢስ ጅምሁርየት ፈደራልየት ዲሞቅራጥየት ሶማል መሐመድ ዐብዱላሂ መሐመድ እብ ርኢስ ኢሳያስ አፈወርቂ እንዴ ተለ፣ ዮም 29 ዩልዮ ዲብ አቃሊም ግብለት ወቅብለት በሐር ቀያሕ ልሰርገል ለሀለ በራምጃት ዐማር እግል ልርኤ ዝያረት ወደ። ዲበ ዝያረት ውቁላም ሰብ ሰልጠት ሕኩመት ጅምሁርየት ሶማል ወኤረትርያ ምስል ሻረከው። ረኢስ ኢሳያስ አፈወርቂ ዲበ እብ መቅደረት ቀበት ዐድ ልሰርገል ለሀለ እስትራትጅያይ በራምጃት ዐማር እብ ዓመት እብ ፍንቲት ህዬ፣ እት አከዶት ደማነት ነብረ ወከደማት ጣቀት ጸሓይ እበ ከስስ እግል ርኢስ መሐመድ ዐብዱላሂ ተውዴሕ ሀበዩ። ርኢስ መሐመድ ዐብዱላሂ ከዛናት ጠቀራ፣ ስምላም ወደማስ እተ ዲብ ከዘኖት ማይ፣ አዳለዮት መራክዝ ጣቀት ጸሓይ፣ ተዋብ ንዋይ ለከምክም ዐባይ እስትራትጅያይ ወጠንያይ በራምጃት ዐማር ዲበ በጽሐ ዲበ ኢነት እብ ርኢስ ኢሳያስ አፈወርቂ ወዲበ ሽቅል ለህለው ሰብ መቅደረት ተውዴሕ ተሀየበዩ። ርኢስ ኢሳያስ አፈወርቂ ወርኢስ መሐመድ ዐብዱላሂ ዲብለ ናይ ሐድ 10 ሰዓት እብ መካይን ለወደበ ዝያረት ስካን ለሐልፈው እበን ደገጊት ወመዳይን ድባርዋ፣ ገርገራ፣ ኮርባርያ፣ ደቀምሐሬ፣ ማይ ሐባር፣ ለዐይተን ወነፋሲት ከብተ ናይረት ገብእ እግሎም ዲብ ህሌት፣ እብ ፍንቲት ስካን ነፋሲት፣ እምባትከላ፣ ግንዳዕ፣ ደንጎለ ወገሐቴላይ እብ ዝላም ቀዝር እንዴ ተለው ጋሻሆም ምን ተሐደረው ክምሰል መሰል ለልትሸርሖ ቶም። እተ ዝያረት ውቁላም ሰብ ሰልጠት ሕኩመት ኤረትርያ ወጅምሁርየት ሶማል ሹሩካም ዐለው። ዕልብ 20 መሀረጃን ኤረትርዪን ስካን ድወል ስካንዲኔቭያ ሩእየት እብ ክድመት ዲብ ሐንቴላ ትብል ስቅራት ምን ዮም 26 እስክ ዮም 29 ዩልዮ ዲብ መዲነት ስቶክሆልም ሰርገላ። ለሰፊር አቶብያ ዲብ ድወል ስካንዲኔቭያ፣ መስኡሊን ጃልያት ወተጀምዕ ሜርሐት ደያናት፣ ፈተች ኤረትርዪን ውላድ ካርጅ ክምሰልሁመ ብዝሓም ኤረትርዪን ለሻረከው ዲብ መሀረጃን ናይ ሕሽመት ጋሻ ሰፊረት ደውለት ኤረትርያ ዲብ ፈረንሳ አሰይደ ሃና ስምኦን ከሰቱ። መስኡል ወመቅርሐይት ልጅነት አዕያድ አሰይድ አለም ተክለ ገርጊሽ ዲበ አስመዐ ከሊመት መክሰቲ፣ መሀረጃን ኤረትርዪን ስካን ስካንዲኔቭያ ወራር ወዋይዲባት እብ ትርድት መዳፍዐት ሸዐብ ኤረትርያ እንዴ ፈሽላ፣ ድወል መንጠቀትነ እሰኤት ለተህይብ መርሐለት እተ ለትዐደያ ዲብ ለሀለ ወክድ ምን ሰርገላ ፍንቲት ክምሰል ቡ ዲብ ሸሬሕ፣ ዶር መሀረጃን ዲብ በራምጅ መዳፍዐት ወረበዮት ወጠንየት ዋድሕ ጋብእ ክምሰል ሀለ ሸርሐ። መስኡል ሹን ተንፊዝየት ሰፋረት ደውለት ኤረትርያ ዲብ እስካንድኔቭያ አሰይድ ዮናስ ማና እብ ተረቱ፣ ኤረትርያ ወአቶብያ ዲብ ሐልፈ 20 ሰነት ለእግሉ ካስራይ አብካት ለበድል ሄራር ሰላም ወሰዳይት ዲብ ለአነብት ዲብ ለሀለ ኢን፣ ክል መዋጥን እግለ ከልቀት ለህሌት ሰኤት ለተህይብ መርሐለት እግል ለአይዳ አትፋቀደ። ለመህረጃን ምን ኤረትርያ እበ ጌሰው ሰብ ወራት ፈን እበ ቀደመዉ ጽበጥ ናይር ክምሰል ዐለ ምን አካን ለበጽሐተነ ሐብሬ ተፍህም። እተ ሐልፈ ስስ ወሬሕ ዲብ ብሩር አቅሊም ምግብ ከደማት ፍድኢት ዲብ 87 ምእታይት ክምሰል ዜዳ ፈሬዕ ውዛረት ዓፍየት ዲብ ዮም 26 ወ27 ዩልዮ ዲብ ዐዲ ጓዕዳድ ዲበ ወዴቱ ጌማም ሐበረ። ከደማት ፍድኢት ዲብ ሙዴርየት በሪክ ዲብ 89፣ ዲብ ሙዴርየት ሰረጀቃ ዲብ 90፣ ዲብ ሙዴርየት ጋላ ነፍሔ ዲብ 85 ምእታይት ክምሰል ዜዳ ተሐበረ። እተ ተቅሪር ለበዝሐየ ዐመሲ ዲብ መራክዝ ዓፍየት ክምሰል ወደየ ልሸራሕ ዲዐላ፣ ዲብ ምዴርየት ጋላ ነፍሒ ከደማት ቀደም ወሐቆ ወሊድ ለራክባ ዐመሲ ዕልበን እትለ ሰነት ዝያድ ክምሰል ወሰከ ሸርሐ። መስኡል ፈሬዕ ውዛረት ዓፍየት አቅሊም ምግብ ዶክተር ተስፋይ ሰለሙን ዲበ አስመዐ ከሊመት፣ ሀደፍ ለጌማም መአሰሳት ዓፍየት ለእግሉ ሀይበ ለሀለየ ከደማት ወለሳድፈን መታክል እንዴ ትፈረጋ፣ እግል ባልሖቱ ስታ ሽቁል እንዴ አፍገርካ ዲብ ፈዓልየቱ ሄራር ክምሰልቱ አከደ። ደንጎበ ለጥራ ነዋቅስ ሕሉል እግል ልትባሰር እግሉ፣ ፈሀም ወፈዛዐት መዋጥኒን እግል ወቀሎት ተውዕያት እግል ልግበእ ለልብል ወብዕድ ፊናታት ቀደመ። ዲብ አርበዕ እዳረት ደዋዬሕ ዐዲ ብዘሐንስ ዲብ አቃሊም ምግብ ህዬ፣ እት እዳረት ደዋዬሕ ዐዲ ገብሩ እግል 964 መዋጥኒን አራዲ ጤሰ ተሀይበ። እብ አሳስ ለሐብሬ መስኡል መክተብ አራዲ ማይ ወድባር ዲበ ምዴርየት ድባርዋ አሰይድ መሓሪ ተክሌ፣ ዲብ እዳረት ደዋዬሕ ዐዲ ብዘሐንስ ዲብ እምኒ ጸሊም እግል 366፣ እት ዐዲ ብዘሐንስ እግል 104፣ ዲብ ዐዲ ንክዖ ህዬ እግል 19 ዋጅቦም ለአትመመው መዋጥኒን ተሀይበ። ልንቡት ለሀለ በራምጃት ወዝዖት ዲብ ክለ ለምዴርየት እግል ልተላሌ ክምሰልቱ ለሐበረ ሙዲር ምዴርየት ድባርዋ አሰይድ ፍረወንጌል ተክለሃይማኖት፣ መዋጥኒን ለተሀየበዮም አራዲ ጤሳ ዲብ ዐመል እግል ለአብዑ ለአትፋቀደ። እሊ ክእኒ ዲብ ሀላ፣ ዲብ ዮም 28 ዩልዮ ዲብ እዳረት ደዋዬሕ ዐዲ ገብሩ ምዴርየት በርክ ዲብ ባግአ በራምጅ ወዝዖት አራዲ ጤሳ 139 አዋልድ አንሳት ለልትረከባቶም 475 መዋጥኒን አራዲ ነሰው። መስኡል ፈርዕ ውዛረት አርድ ማይ ወድዋር አቅሊም ምግብ አሰይድ መኮነን ማኢል እተ ሀባይ ሐብሬ፣ እግል ልትወዘዕ ለዳላ 2114 ቅطዕ አራዲ ክምሰልቱ ዲብ ሸርሕ፣ እብ ለትፈናተ አስባብ ምን እሊ ተውዜዕ ለተርፈው ለሽሩጣት ሐቆ ለአትመመው እግል ልትሀየቦ ክምሰልቱ ሸርሐ። አሰይድ መኮነን እንዴ አትለ፣ ልሰርገል ለሀለ ወራታት ተውዜዕ ሐቆ ለተመ ዲብ ዐዶታት ዑነጉዳ፣ ዐዲ ባኾኻይ ወኻዜን አራዲ ጤሳ እግል ልትሀየብ ክምሰልቱ እብ ተውሳክ ሐበረ። ተዕሊም ምግብ ምን ወሬሕ ጃንዋሪ እስክ ወሬሕ ዩልዮ 2018 እት ሰቦዕ ዐዶታት እግል ዝያድ 5000 መዋጥኒን አራዲ ጤሳ ህዩብ ህለ። ለሰኣል ረፌዕ መኔዕ እንዴ ኢገብእ፣ ምን ቀደሙ ለመኔዕ እግልሚ አትሐዘ እበ ልብል ሰኣል ለፈግረ ሸሬሕ ውዛረት እዕላም ታምም ጽበጡ ምን ሓምድ አቡበከር። ሸሬሕ ሰሕፊ። ለሱኣል ረፍዕ መኔዕ እንዴ ኢገብእ፣ ምን ቀደሙ ለመኔዕ እግልሚ አትሐዘ። ርኢስ ውዘራእ ፈደራልየት ጅምሁርየት አቶብየ ዶክቶር አበ አሕመድ ዐሊ፣ እት ዮም 9 ዩልዩ ምስል አሚን ዓም ሙነዘመት መጅልስ ቅራን አንቶኒዮ ገተርብ እተ ወደዩ ህድግ፣ እት ረአስ ኤሪትርያ ለትፈረደ መኔዕ እግል ልትረፈዕ ላከ። እት መጦር ዐዳለት ለቡ ተሓጥር መባጥሩ እበ ኢተአሸክክ ገበይ አከደ። ርኢስ ፈደራልየት ጅምሁርየት ሱማል ሙሐመድ ዐብዱላሂ መሐመድመ፣ እት ኤሪትርያ እተ ወደየ ዝያረት ሕድ እበ ሸቤህ ሽዑር ወረአይ ሸርሐ። ሕዳም ምን ኢልትከቦት ህዬ ለለአትፈክር ኢኮን። ለገብአ ልግበእ መክሐደ ስያሰት ወእስባት ለኢዐለ እሉ፣ እግል ሸዐብ ወሕኩመት ኤሪትርያ እግል ተአስር ወትልገም፣ እት ዋሽንቶን ወእት አቶብያ ለዐለ ወያኔ እዋይ ዲባት እንደ ተሐበከ፣ መጅልስ አምን እት ረአስ ኤሪትርያ ለሓለፈዩ መኔዕ እትሊ ወክድ እሊ ታስዓይ ሰነቱ ለአተምም ሀላ። እት ቀበት ስዕ ሰነት እሊ ጃእር ወዛልም መኔዕ እት ረአስ ሸዐብ ኤሪትርያ ሌጠ እንዴ ኢገብእ፣ አክል ሕድ እት ረአስ ሸዐብ አቶብያ ክምሰሌሁመ እት መንጠቀትነ ለአጅረዩ ደረር ክቡድ ለዐለ። እት መንጠቀትነ ወምንኬነ እግል እርሃብ ለለአይድ ለዐለ ወለሀለ መን ክምቱ አእመሮት፣ ታየኖት ለለትሐድያ ጋሪት ኢኮን። መስኩበት መንጠቀትናመ መን ሐምርገ ክምሰል ዐለ አመሮትመ በሐስ ለለትሐዝዩ ምስጢር ኢኮን። ለአማን አክል ሕድ ዋድሐት ጋብአት ህሌት። ሕኩመት ወሸዐብ ኤሪትርያ እግል ኪደት ቃኑን ወህንዲዶ ኢጀግሐው። ለበረ ምን ዐዳለት ላቱ መነዕ ዛልምመ ኢትከበተው። ዝልም እብ ዐዳለት ተዕዊድ እግል ልርከብ ሰበት ቡ፣ እት በርሀት አማን ወዐዳለት ልትአከድ። ሓዘ አሳስ ለአለቡ መሰምስ ህዬ ወቅቱ ሐልፋ። ውዛረት እዕላም፣ አስመረ፣ 30 ዩልዩ 2018። ሓይሳም ወሓይሳት መጣብላትና ንግሉ ታበል ዐልኩም አክባር ዐቱ ሐቆ ለሐጫር መትዐደይት አክባር ካርጅ። ምስል ሕኩመት ሱርያ፣ ዲብ ቅብለታይ ክፋል ሱርያ ለልትሐረኮ ስልሓም አክራድ፣ ምስል ሕኩመት ርኢስ በሻር አልአሰድ ዕሪት እግል ሊደው ክምሰል አተፈቀው ሐበረው። ወካይል ናይለ ስልሓም ዲብ ሐልፈ ሰነብት ምስል ሰብ ሰልጠት ሕኩመት ሱርያ ዲብ መዲነት ደመሽቅ ሐቆለ ወደው ህድግ ቱ እትለ እትፋቅየት እለ ክምሰል በጽሐው ለሸርሐው። እብ አሳስ ለእትፋቅየት ለስልሓም ዲብ ሐንተ መራቀበቶም ለጸንሐ ምፍጋር ጸሓይ እግል ሕኩመት እግል ልስሉሞ ወዲብ ዐመልየት ሰላም ናይለ ዐድ እግል ልክደሞ ልጃን አሰሰው። ርኢስ በሻር አልአሰድ ሕኩመት ምስል ለስልሓም ህድግ እግል ልግባእ ለመንገአት ክስት ክምሰል ተሐቆለ ሸርሐቱ እለ እትፋቅየት እለ ትበጽሐት። እለ እትፋቅየት እለ ሳብዓይ ሰነቱ እድውር ለሀለ መሻክል ዐስከርየት ሲያሰት ሱርያ እብ ሰላም እግል ለአክትም ዶር እግል ለአግዴ ክምሰል ቀድርመ መተቅብለት ለሐብሮ። ትርክ ድድ ለስልሓም ዐመልያት ወዴ ክምሰል ጸንሐት፣ እብ ሰበቡ ህዬ ምስል አሜሪካ ዲብ ክላፍ ክምሰል አቴት ለሐበረው ተቃሪር፣ እለ እትፋቅየት ሐዳስ እግል ነዓር ለተርሄ እግል ትግባእ ክምሰል ቀድርመ ወግም መተቅብለት ህለ። ቻይና ወብሪጣንያ ዐላቀተን እግል አደቀቦ ዝያድ እግል ልክደመ አተፈቀያ። ክልኤተን ለድወል ዮም 30 ዩልዮ ዲብ መዲነት ቤጂን ዲበ ወደያሁ ታስዓይ እስትራትጅያዊ ህድግ ዐላቀት ዲብሎማስየት ወእቅትሳድ እግል ጠወሮት እግል ልሽቀያ ትፋህመያ። ውዘራእ ካርጅየት ናይ ክልኤተን ለድወል ዲብ መጃላት ትጃረት ሕር፣ ዓፍየት፣ አምን ወብዕድ እግል ልሳደያ ክምሰልቱ እት ህድግ ሐበረው። ቻይና ወብሪጣንያ ዲብ መአንበት ሰነት 2018 እትፋቅያት ብዙሕ ክምሰል ፈረመያመ ተቃሪር ለአክዶ። እት ወርሕ ማርስ ሰነት 2019 ምን እትሓድ አውሮፓ እግል ትፍገር በርናምጅ ለአበ ብሪጣንያ ቀደም ፈጊራ፣ ምስል ብዝሓት ድወል ዐላቀት እቅትሳድ ወዲብሎማስየት ፈርም ክምሰል ህሌትመ ለትአመር። እት ውላየት ካሊፎርንያ አሜሪካ ዲብ ድዋራት ክሱት ለሀላ ነድ ሓለት ብጽዓ ዕልንት ህሌት። እበ ብቆት ኦሮ ዕዱ ውሕደት መቅሰነት እሳት ለልትረከብ ዲዮም ስስ ነፈር ክምሰል ሞተው ወ17 አስክ እላ ምክራዮም ድሊት ክምሰል ህሌት ለሐበረው ሰብ መዝ አሜሪካ፣ አስክ እላ እበ ጋት ዐመልየት 5% ናይለ ብቆት ሌጣ ዲብ ሐንተ መራቀበት ክምሰላተ ሸርሐው። አማት አላፍ ስካን ክምሰል ሸዕተረው ለሸርሐው ሰብ ሰልጠት ለድዋር፣ ለነድ እግል ራቀቦ ዝያድ 3000 ሸቃለ መቅሰነት እሳት ወዐስሮታት ሄሊኮፕተራት ሹሩካት ክምሰል ሀለያመ አከደው። ሐድ 36,000 ሄክታር ድባዕ እበ ነድ ክምሰል ነደ ለሐበረው መተቅብለት ዲበ ድዋራት ለሀለ ወለውል ሐፋነት ትርድት እንዴ ተሓበረ ዲቡ ልትኬለም ክምሰል ሀላመ አከደው። ሓይሳም ወሓይሳት መተቅብለትና እግል ዮም ምሴ ዱሉይ ዐለ አክባር ዲለከም ሰላም።